እሊ ስካን እሊ፣ እት መደት ሰውረት ገቢል እግል ልድረስ ተጃርብ ምንመ ገብአ፣ ለገብአ ለግባእ ተጃርብ ፍገሪት ለዐለት እግሉ እንዴ ትቤ፣ እግል ትህደግ እቡ ሰኒ ወአማን ስዱድ ቱ። ምን ክፍለ ሰነት 2017 ዲብ አቅሊም ጋሽ በርካ ለተሓበረት ምዴርየት ሰልዓ፣ 16ይት ምዴርየት እተ አቅሊም ምንመ ትገብእ፣ እታ ዲብ አቅሊም ዐንሰበ ለዐለት ዲብ ወክድ እብ መካሪተ ግምጪት ወመሳክብ ሸዐበ ወጡይ ሰበት ይዐላ፣ እት መጃል ተዕሊም እግል ትሰርግሎ ለኢቀድረት ምዴርየት ተ። ርከብ፣ ነዋይ ርከብ፣ ስሜተ ርከብ ልቡላ፣ ሰቦቅ አርየት ሀላ ዲባ፣ አርየት ሐቴ ፍቱይ፣ ሐቴ ገበይ ጸዓዳ፣ ጽሒት፣ አቅርን፣ ርከብ ኖሳ፣ መዲነት ልትበሀላ። አሃ፣ ዲብ እለ በዳይ ናይ ሸዐብ 1036 ቤት ሀላ፣ እብ ትንፋስ የኒ 4000 ቤት ቱ ለበአ ትንፋስ 4000 ቱ እብ ትንፋስ። አሃ፣ መዴርየት ናይነ የነ እጅትማዒ ሕክምና ሀላ ዲባ፣ ማይ ሀላ ዲባ ክም ሰብአ፣ ወርከብ ለትትበሀል የኒ ኩሉ ለእምረ ሰውራዊት ናይ ሰውረ ለዐለት አካ እምር ነቁጠት ማዕሩፈት። እሊ ደጀን አውመ ሄኒ ናይ ሸዕብየት እንሰር ለዐለ በዲር ደበን ኩሉ ማዕሩፍ ኩሉ ለእምረ ርከብ ቅነት ምስል። ሸዲት ህዬ ለከባቢ ሸዲት ልትበሀል ሐምስ ቃርየት ብቱ። ቃርየት ዐድ ውኩድ፣ ጌገር፣ ህንደቢት፣ ምስ ሐማታ፣ ሽሉል። ሐምስ ቃርየት ሀለ ዲቡ። ብድሀ ናይ አብያት 300 ወገሌ ገብእ። ወእብ ነሰመት እብ ትንፋስ ህዬ 21,000 ገብእ እብ ትንፋስ። ድሩፍ ናይ እንቱ። ወህቱ እብ ጀሀት ግብለት እብለ ዴበሳታ፣ እብለ ህዬ ባድን ወነጊቴ፣ እብለ ምን ለዐሊ ህዬ ርከብ ሀላ። እት ምግብ ሀሌ ሸዲት። ምን ርከብ እለ መዲነት ርከብ ምነ 3 ሰዓት ተሐት ገብእ። ከደማት እተ ጅዋታ ሐተ ይሀላ። ዕያደት ምን ገብእ እንሰርት ዕያደታ ወመድረሰትመ እተ መድረሰት እለ አጅኒተ ሀላ፣ ላኪን እተ ጅዋተ መድረሰት አለቡ ወከደማት ይሀላ። ኮይስ። ወላሂ እለ እዳረት ደዋይሕ እለ እተ ዮም ለወዐልናሁ ወዐላ እለ ወዐላ እሊ ሙፊድ ቱ። ላኪን እለ ወዐላ እሊ ሙፊድ እግል ልግባእ ገብአ ምን ገብእ ለትበሀል ለዐለ ለበሀል እት መዓሉ እግል ልውዓል ብዲቡ። እግልሚ በዲርመ ቀደም እለ መዳርስ ልትዋሰል ዐለ። ወሸዐብ ህዬኒ ወእዳረት ደዋይሕ ወህዝባዊ ሰራዊት ምስለ አጅህዘ ለሀለው እብ ኩለ ሒለቶም እንዴ ጣገመው እግል እለ መርሐለት እለ ሕድት ትትቀበብ ለህሌት እባቱ ልትፈተሐት። ምስለ ጋሻ ለአደ ጀዲዳም ማጣም ለሀለው ኩሉ መሻክልነ ለአንቀፈነ ለዐለ እንሸርሑ ለዐልነ ምስሉ ሽውየ ሰዳይት እግል ትግበእ እግልነ ሄኒ እለ ሄኒ ዝያደት ውስየትና ተባና ለሽቁል እግልነ እግል ኢልትረፍ። ግረ ሕርየትመ ለምዴርየት እለ፣ እት ሰነት 1977 ምንመ ተአሰሰት፣ እት መጃላት ተዕሊም ሰኒ እግል ትሄርር ለኢቀድረት ምዴርያት ተ። እትሊ ወክድ እለ ለዐለ እግለ መሻክል ሚ ክምሰልቱ እንዴ ትሌላ፣ ሻፍግ ፍታሕ እግል ልርከብ፣ ፈርዕ ውዛረት ተዕሊም አቅሊም ጋሽ ባርካ ናይ ቅሩብ ምግብ ወረይም ስታት እግል ልኤትን፣ ምስል ስካን ለባካት እንዴ አጅተምዐ፣ እት ግርበት ለሐልፈት ሰነት ወዐለ ተዕሊም ዋዲ ዐለ። እሊ እት ዋጅብ ተዕሊም ለልአቱ፣ እት ዐረዮት ለልትሓበሮ ወእት ድራሰት ዐባይ ለደርሶ እንዴ ቤላ፣ እግል ልትሌለው ወመጻግም ናይለ ምጅተማዕ ሚ ክምሰልቱ እግል ልትፈረግ ለአመመ ወዐለ ዐለ። ወርሸት አመል እለ ወርሸት አመል እግልነ ከሰልአ አው ከምዲርየት እግል ነሀሌ እግልነ ውጁድ ወአሀምየት ውጁድ ናይነ ዲብ እለ ወርሸት አመል እለ ትለሀሌ። እግልሚ ተኦሪት አለመ ምን ኢገብእ፣ ኢደርሰ ምን ኢገብእ፣ አሀምየት ናይ ደርስ አኮ ይአመርነ፣ አሀምየት ሰበት ይአለቡ። ፈልአኪር ለእብላ አነ እለ ወርሸት አመል እሊ ምን እሊ እጅትማዕነ እብ ነቲጀት ኢጃብያትና ወስልብያትና መሻክልነ እንገሆነ ሀለለ እንደ አመርነ እግል ንፍገር ትለ ተውስየት ለናየ። እብሊ እትለ ለሐልፈ ስኒን ሕርየት እሊ ገቢል እሊ ሓለት ለመንበረቱ ምንመ ገብእ፣ ለገብአ ልግበእ አሳሲ ከደማት እጅትማዕያት ምን ሕሩም ዐለ። እሊ ሐቅ ኩሉ መዋጥን ላቱ ከደማት ወእት ሰልፉ ተዕሊም ስያብ 27 ሰነት ሕርየት፣ ምን እሊ ስያብ 21,000 ለልትዋገም ስካን ለምዴርየት ዲብ ዐግሎ ተዕሊም ለተዐገለው ሑዳም ወእብ አጫብዕ ለልትዐለቦ ቶም እግል ኒበል እንቀድር። እሊ ወዐላ ለዮም ርኤናሁ፣ አልሙህም ወዐላ ናይ መዴርየትና አውመ ናይ ደዋሔና እግል ተዕሊም ቀደም ለትብል፣ ወእምል እምበጤሕ መታክል ናይ ተዕሊም ልብል መረ መፊድ ወምህም ወአዳም ምነ ደረጀት ለበዲረ ዐልነ ዲበ ቀደም ለእንገይስ እቡ ወድሩፍነ ለኢደርሰ ለሀለ ምህም ቀደም እግል ሊጊስ መረ ምህም ወመረ ቀደም ለነዲ ወእግል ልተላሌ ሄኒ ዲብና ወእሊ ለትበህሌኒ ሄኒ ዲብ መዓላ እንዳ አውዓልነ ሄኒ ወገበዩ እግል ነአጥብጡ ክል ወእይ ሐይላትና እግል ንክደም እቱ። ወዕለ ናይ ወዕለ መረ ዋሕድ ናይ ወዕለ ሰኒት። ወዕለ ናይ ዮም መረ ዋሕድ ወዕለ ሙፊድ ቱ። ጠገምነ አመርነ፣ ከጠአነ ወተስሒሐትነ አመርነ፣ ዳርስነ ወኢዳርስነ አመርነ። ወደም እለ ሐር እለ ወዲ ሽቆነ ኩል ለቃየምነ ተ ወዕለ መረ ዋሕድ ሙፊድ ወፋይደት ለብቱ ወዕለ። ለናየ ወዕለ እሊ ወዕለ ሰኒቱ ወአዴመ እስክ እግል ልትወሰክ ብኡ። ወእሊ ወዕለ እሊ ገብእ ገአ ምን ገብእ ሄኒ መርሐለት እግል ንብጣሕ የምክን ሰእየት ብያነ። ወእንሻአላህ መርሐለት እንበጤሕ። እሊ ባካት እሊ ባዶብ ወእድብር ለበዝሐ ዲቡ፣ እምበለ ዲብ አግዳም መሓዛ ዘራ ወዐንሰበ ለበቅለ ጨይ ሰዕረት ለኢልትርኤ ቱ፣ ግልሓይ አድብር ወእመን ጸሊም ገብእ ዲብ ሀላ፣ ሸዐብ ነብር ዲብ እንዴ ትቤ እግል ትእመን ዲብ ሰኒ ወአማን ስዱድ ቱ። ምናተ ዲብ እሊ ባካት እሊ ለነብር ገቢል፣ ምን ቆምየት ብዳዌት ወትግሬ ዲብ ገብእ፣ መብዝሖም እብ ስብክ ወስግም ለነብሮ፣ ምስለ ቀጥረት ቅጥረት ለዐል ወተሐት ለልብሎ ስካን ቶም። እሊ መጃል እሊ ዲብ ጅዋ ንኡስ ዞባ እብ ቅወት ወዕማል ወመሸቃላ ናይ ምዴርየት ሰልዓ ለሸቃ በራምጅ ዕምሩ 20 ሰነት ለሄረረ መጃል ቱ። እብ ዓመት 1989 አስክ 2018 እንዴ እምቤ ለአዳሌናሁ ወመሄ ለትጋየሰ እስትሽሃድ ለሰአላ ወለልሰአል ወክቡድ ዕረግ ከሬ ሄራር ቱ ለእሉ እንጌምም ሀሌነ ዲበ ምዴርየት በህለት ቱ። ረአይ ተማም ቱ ለከደማት ለናይ አቃሊም ምን ቀደም ጊስ ተይወ ግያስ ቀደም ለሐይስ ከምን ሐር ግያስ ቀደም ናይ ግያስ ለሐይስ ቱ ወምን አደይት ካብ ተሐይስ ምና አደን ወዲ ሸቂ ህሌና አስክ አደግ ነዲድ ወግን አዲድ ዲቡ ነሐይስ። ወዐላ መፊድ ቱ፣ መዓለ ናይ ዮም ተዕሊም መፊድ ቱ ወአመካከሮ ቱ፣ ክም እሊ ለሰዴና ወለ ለዐውተና ተማም ተሐበርና ወክምሰል እሊ ሐበሬተ አዴመ እግል ንደገሙ ብነ። 2007፣ 2008ማ ክንመስል እስክ 11፣ 2012 እስክ 2015 ክንመስል ናይ ዮም ዓመት ዕልምነ ህኒ ዶል እንርኤ። እብ ዓመት ዲብ ዐግሎ ናይ ተዕሊም ዕጉላም ለልትረከቦ ጠለበት እብ ደዋሒታት ንረአዩ። ክል ደዋይሕ ከም ጣልብ ዲበ። እሊ ሞዳይ እሊ እግል ምጅተማዕ ምን ገብእ ወእግል ዐቦት ሐተ ደውለት ዴራይ ሰበት ገብአ፣ እግል እሊ ወራት እሊ ሕሉል እግል ልትባሰር ምጅተማዕ ወእብ ፍንቱይ እዳረት ሰብ ገጽ ወመመቅርሐት ሽቅል ምስል እንዴ ትገሰው ተሐይስ ተሐምቅ እግል ሊበሎ ወኦሮ ከምነ ወራት ቶኮቱ እግል ለሀርስ እንዴ ትበህላ፣ እግል ልክደሞ ለሰዴ አግቡይ እግል ልትባሰር፣ ኩሉ ሕበር እግል ለአምሐብር ወእብ መጻግሙ እግል ልትጋሜ አርደት ለከሰ ሞዳይ ወዐለ ዐላ። ሹሉል ናይ ሸርኢት ወለመስሎ እደን ለትሐሰብ ለሀላ ከረምሎት፣ ህቶም ለለአደምዑ አው ህቶም ለለአወቁ ወቀይ ቀሊል ኢኮን። እለ ሐቆ ረኤት ምዴርየት ሰልዓ እግል ክልኤ ሰነት እብ ሸዐብ ኖሰ ደፍዐቶም። እግል ክልኤ ሰነት አርበዕ መደርስ ምምሕዳር ንኡስ ዞባ ኖሱ ደፍዐ ምስል ምምሕዳር ደዋይሕ ዴባ ወምምሕዳር ደዋይሕ ሸርኢት በህለት ቱ። ምን 2012 እስክ 2013 ዞባ ዐንሰበ ህዬ እብ ናይ ዐረዮት 700 እቡ እንዴ ዳፍዖም ጸንሐ። ወእት መሻክል ተኡር ሆ ኢማም ንከቴ እት እምባታስና ሱር ባይ ኢቢኔ ንትከቴ ቅመጋብለ ኤኔ ከሳን ሆ ሀዲድ አባ ሆይ ናቃሽ አባ ብእሽቡብ ንዲ አባ እሽቡቢኔ ንአድገሬ። አሃ፣ ወሀይን አሪ ብእሽቡብ ንምያዲ፣ አሪ ሆ ሀዲድ አብ ንከቴት ከልማቱ በራክንሀን፣ ከተልክርኩም ያ ዋና፣ ወትማሳእድ አሪ ትረብካት አሪ በሬሶክ ንህርወ ብምሂኒ፣ ወበራክን አሰት ጠብክኖን እምሂናይ፣ ሽውየት አሪ ሆይሶክ ንህሩ። ሰናይ ትማጣና ወትርኤና፣ ሐቴ ተአመርና፣ መስኡሊንና ርኤና፣ ሕኩመትና ርኤና፣ እንቱም ለዐለት ወለህሌት አሰልኩና፣ ወሕናመት ንየትና ለዐለት ሰበት ሸርሐና፣ አዴመ እተ ሸቀልና እግል ነእዲድ እንቃድር፣ ውኩም እግል ንስኤ እንቃድር፣ ወእተ ሸቀልና እግል ነተአንዳቅ እንቃድር። ወደሐንከ። ወአውሬን እብ አላውን አውሬ ነኢመ ወኢማው እችም ኦን ኢክቴነ ቲክቴክ ዳ እቸማ አነዴ ሐምድልላህ። ላኪን ሱር በይቶን እብየት ወአሃ ተኸዳመ ነሜሬት ቶና ወሐነን ሂዳይ አክርቲት በሩ ባምስአት አከይ ስእቱያ ባዕደ ሐነን አለፍ ዲቲት የክነው ትኩማቲ ጃቲ አሬ ያዕኒ ስጃአት ወአሃ ከደማት ወነሜሬት አሬነይ አንዲ ተውሲየት ትጥኖም ሂና ኦን ትንጋት። ብዙሕ ሪም ብእናማው ይእምቤ ላኪን ቀደት በአቅለት ህሌት ቤና ወቤና ንኡሽ ዶባ እሊ ደብር ዐረብየት ለልቡላ ለመዋሰላት እንዴ ኢረከብነ፣ እብ ክል ሕድትነ ንገሴ ህሌነ፣ ወእብ ክል መዋጅሀትነ ንገሴ ህሌነ። ሕና ደ ክምየት ሌጠ ገአት ምን ገብእ፣ እሊ ደብር እሊ አዜ ቤነ ወቤነ ለውዳቅ እንፈቴ፣ አና ዲብ እሊ ለመስል እሊ። ከም ኪሎ ሜትር ገብእ ምን? 46 ኪሎ ሜትር በዐረብየት ገብእ። ዲብ ጅዋሃ ሀለዋ ዐዶታት? አስክ ደባዳት። ዲብ ጅዋሃ ሀሎ። እንደ ጣንረፈት ልሚት ኢኮን ወእግል ትትለሜመ ሐዴት ምን ገብእ፣ ላካን ቅሩብ ተ ሐቴ ዔላ እብ እንትል መደት ሰውረት ለገብአት ዲበ ዐለት እግላ ወውሒድ ጋልባ ዲበ እበን ወህጫይ ጋልባ ዲበ ሸገይ ህሌት ሐቴ ዋጅብ ሕኩመት ለሸጌተ ሐቴ ዔላ ህሌት ደባደት ለበህለት ወእለ ካፍየት እግል አዳም ኢኮኒ። እንቲኮ ለአካን ለዲበ ትመጤ ላተ ቀዳማይ ረድኤት አብያት ኖሰ በኔት ወሕኩመት ቀዳማይ ረድኤት ሀበታ ውሊመ ካፊ ኢኮኒ። እግል ሰለስ ወርሕ ለመጤ ዲብ ኦሮ ወርሕ ክልስ እበ ብድህያ ሸዐብ ወዐለ ሐሰብ እሎም ልጣቦጣ። ወደዋይ ናይና ክለ ቃርየት ተን። ግርግር ወገርሲ ልትበህል። ምን? ግርግር ወገርሲ። ክለ ቃርየት ተን። ደዋይ ናይና። ግርግር ገርሲ። አዮ፣ ግርግር ገርሲ። ወብላ ምልዓል አበር ጣበጣና። ወምትሃትማ ሰማያዊ ቀይ ባሕሪ ጣበጣና። ምን? ሰማያዊ ቀይ ባሕሪ ምንኬ። ሰማያዊ ቀይ ባሕሪ። አዮ። ዞባ ምን ናቅፋ? ኖሽ ዶባ ናቅፋ። ብላ ጭያት በር ቱት ለሀለና ለጣበጥ። ለዐደድ እሊ ተው ለለጣበጥ ወነ። ወምን እለ እብ ኪሎ ሜትራት የን 27 ኪሎ ሜትር ገብእ ኬን አስክ አካናትና ኬን። ወእት ዐደድ የን አብያት 360 ቱ ምስል ክል እለ ቃርየት። ወትንፋስ 1740 ቱ ትንፋስ እለባ። ወእት ከደማትና ለባታ ባቡር በዲር ሸቆይ እግላቱ። ላኪን አደ ከስራን ቱ ኢሻቄ። እት ማይ በስ ማይ አለባቲ። እንደ ሻቃ ለባቡር ለህይ ጋቢ ባጥር። ወእተ ሽቃል ለናያ ንህያት አዳል እምብላ ለሻቀ ለዓላ ምን ሐይሱ ቱ አዳ ለንቱም ለትቀደም ምን ገብእ አይ ሐያት ቀደም ጊስ ታ ቀደም ግያስ ለሰኒት ይወለ ለሐደ በምን ገብእ ለእሙር ለሀላ ዲብላ አና ዲብላ አተሙ። እዳረት ደዋይሕ ባድን 830 ትንፋስ ወ240 ቤት ለጠበጥ እዳረት ደዋይሕ ተ። እለ እዳረት ደዋይሕ እላ ክልኤ ቆምየት ብዲባን ህተን ህዬኒ ትግሬ ወሕዳረብ ተን። ወሕዳረብ ተን ብዳውየት። ካሊ ምነ ንኡስ ዞባ እለ እዳረት ደዋይሕ እላ 80 ኪሎ ሜትር ራይመት ትትረከብ። ምስል እለ ደዋይሕ እለ ህዬ ለለተሓደደ ደዋይሕ እብ ግብለት ምውዳቅ ጸሓይ ምስል እዳረት ሀምበክተ ትትሓደድ፣ እብ ቅብለት ምፍጋር ጸሓይ ምስል ሰሜናዊ ቀይሕ ባሕሪ ምስል ካልእ ንኡስ ዞባ ትትሓደድ በህለት ቱ፣ እብ ግብለት ምውዳቅ ጸሓይ ምስል እዳረት ደዋይሕ መርበባይብ ትትሓደድ። ወእለ እዳረት ደዋይሕ እለ ህዬኒ ከደማት እጅትማዕየ ለልትበሀል ሐበት አለባን። ኩሉ ኩሉ ሐቴ ዔለ ዐለት በዲር ድሪል ተ ለሃመ ህዬኒ ለድሪል ሰበት ከርበ ምነ ኖሰ አዳም እግል ልስተ ምነ ቃድር ኢሀላኒ። እትሊ በዐል እሊ መሻረከት እባና እንዴ ኢትገብእ፣ እትሊ ባካት እሊ ለነብረ መዋጥኒን ምን ቆምየት ብዳዌት ወትግረ ሰበት ገብአው፣ ክምሰል ዓደት እኪድ እሊ ገቢል እሊ ሳብቀት ለህሌት፣ ሓምሳይ ፈስል ለባጽሓ እግል ተዕሊም እንዴ ጠለቃ፣ እት እዲናሁ ብዕደት ሰበት ልትጠለቅ፣ ላመ ዲብ እለን ሐልፈያ ሰኖታት ለደርሰው ፍሬሆም ዲብ ምጅተማዕ እግል ለአቅብል ሰበት ኢቀድረ፣ እምበል እሊመ አንሳት ዲብ ተዕሊም እግል ልሻርከ ሰኒ ወአማን ስዱድ ሰበት ገብአ፣ እሊ ዓዳት እሊ እግል ልትረፍ ወእግል ልስረት ክልኦት ለጅንስ እብ ስዊት ገበይ እት ተዕሊም እግል ልሻርኮ ለገብእ ጅህድ ዲብ እለን ለሐልፈያ ሰኖታት ለትከደመ ወራት ጌመመ ቱ። ዓመተን፣ ብዝሒ ሸዓብ ምዴርየት ሰልዓ ርከብ ሳብዕ ዐድ ባነ ወብ አብያት 1009 ቤት ዲብ ደዋሒ ርከብ ሀላ። እብ ትንፋስ 4133 ትንፋስ መልክ ለደዋሒ። ሸርኢት ለጠሐራ ሰለስ ዐድታ 864 ቤት 4625። ኖስኩም ትርኡ ሰበት ለኩም እሊ ይግሲ ኢኮነ ዲብ ግርግር ገርሲ 1785 ትንፋስ ሀላ። ዲብ ዴባሳታ 1475 ትንፋስ ሀላ። ባድን ልጊተ 1223 ትንፋስ ነሰመት በህለቱ። መርበባሄብ 2413፣ ዲብ ሀምባክታ 714፣ ዲብ ሕሩም 3432። ጅምለት ጀምዕ ናይ ኩሉ በለቱ ዲብ ምዴርያትና ለሀላ ነሰመት አው ሸዐብ 21922 ነሰመት በለቱ። ልትረእ ጸንሐ። ዲብ እሊ መታክል ለዐላ እግልና ቆ መስል ኦመ ሚቱ ለልብል ሄኒ፣ እብ ሐተ ክልኤ እስክ 10 ንቁጠት ሀላየ ሆጭር ሆጭር እንዳ በልኮ፣ ስለ ነግለ ሽራሕ እግልኩም ቱ፣ ለቤት ሰኻናት ገአት መስለኒ፣ ገለ ገለ አዳም ቁሩብ ሰክብ አለ። ከደማት ዲብ እለ መዴርያትና ቆ መስል፣ ከደማት እትለ መዴርያትና ማይ ልግባእ፣ እግቡይ፣ ሕክምና ኢሀላኒ። ኦሮት ምና ደራሰት እግል ለዐውታነ ለኢቀድረ በህለቱ። ካልእ ተጀምዕ ናይ ሙጅተማዕ አው ሸዐብ ኢሀላኒ። ካልአይት ነቁጠት፣ ዋልዴን ለደርሰው ሑዳም ቶም። እግልሚ ኢሀለው እግል ቲበል ቀድር፣ ከአምር ናይ ሙጅተማዕ ኩሉ ወቀት ተሑት ገብእ። እግል ውላዱ ከማን እግል ለአድርስ ብዞሕ ኢቀድርኒ። ዳርስ ለኢጋ እግለ ውላዱ ለአደርስ ኢአደርስኒ። እሊ ኦሮት ምነ ቴለል ለሳድፈናቱ። ሳልሰይት ነቁጣት ሸዐብ መዴርያት ሰልዓ 90% እብ ንዋይት ለነብር መንበረቱ እብ ንዋይታ ምን አካን እተ አካን ሰብክ ሳግም ገይስ እግላ ቴለል ናና መድረሰት ምኑ ወለዐል ምን ልትረአዩ ቴለል ንዋይ ልትረአዩ ወጣልብ እግል ልድረስ ኢቀድርኒ። ራብዓይት ነቁጠት እዳራት ደዋሒና ምነ ምግባእ አካን አው ለመዴርያት ምነ ረይም ልትረከበ። እግለ ሐብሬ ሻፍግ አው ለሀላ አውዳዕ ሒኒ ምን ቅሩብ እግል ተአምሩ ኢትቀድርኒ። ሓምሰይት ነቁጠት ሸዐብ መዴርያት ሰልዓ ዝራዓት አለቡኒ። ኦሮ እንደ ሐርሰ ለነብር ሸዐብ ኢኮን፣ ሸዐብ እብ ንዋይ ለነብር ቱ። ከብሊ ቴለል እሊ ቆ ገብእ፣ ኩሉ ወቀት ዝሩፍ መንበረቱ ጸግምቱ ትነብር ለሸዐብ በህለት። ኦሮት ምነ ቴለል ዲበ ድራሰት ለሳድፈነ። ጠርናፌ ናይ ሸዐብ ሰበት ኢሀለ ጅና ምን አካን ረያም እንደ መጣ እግል ልድረስ ኢቀድርኒ። ምን እሊ እጅትማዕ እሊ አው ምን እሊ ወርሸት ዐመል እሊ እግል ንፍገር እቡ ሰበት ገአነ እብ ዋጅብ እንዴ ርኤነ፣ ደርበስ መሰል ኢሸርሀት አክጠአት፣ ኢሸርሀት ስልብያት እግል ትግበእ ለወጅቡ ምን ህሌት እግል ተአፍግሩ አዩ ደዋሂ እብ ዋጅብ እግል ንርአያት ለአወሴ። ካልእ ብክሱስ አዩ ደዋሂ ከምስል ለገይስ ሰቃፈቱ ወዐደቱ ወሀይከል ናየ ደዋሂዩ እብ ጅሎ የምክን ልዱሙ ገብእ እስታዝ ኑራይ አዳእ መአሰሳት ናይ ሕኩመት ለእንሰር ለህሌነ እተ መጃሜ እንደ ገአነ ዋቅዕነ እጃብየትነ ወስልብየትነ እንደ አመርነ ለአስሉብነ እግል ንቀይር ለወሴ ወብዕዳት ወደሐንክም አላ ደው ተቅሪርነ። ሕሩም ምን ርከብ 70 ኪሎ ሜትር ትረይም። ዝዋሪሃ ምላል መፍጋር ጸሓይ አስማጥ ትትሃደዳ ወመውዳቅ ጸሓይ ከርከበት ወእብለ ጎርኒ ህኒ ርከብ ትትሃደዳ። ኮይስ ዐደድ ናይ አብያት ናየ ህኒ 800 ቤት ጠበጥ። እብ ዐደድ ናይ ትንፋስ 600 ጠበጥ። ትንፋስ ድሩፍ ናያ ክናታ እብ መናበራተ ሄኒ ዴብ ርዕዮ ሐርስ ለልትበሀል አለባ ዴብ ርዕዮ ተተንክብ። ኮይስ፣ ከደማት እጅትማዕያ መድረሰት ሐተ ህሌት ወሐተ ሕክምና አወለይት ደረጀት ህሌት። ዔለ ናይ ማይ ዐለት እግለ በዲር ወለዔለ ወሒድ ናሰ ሰበት ሀላ ለማይ ናያ ሰኒ ኢሀላኒ ዔለ ኢህሌት እግለ። ድሩፍ ናያ ክናቱ ሀለት። ወዴበ መሀይ ደዋሄ። ዴበ ላሊት ወሳታ አደርከላ። ወብሄር ሆ ኤፍንጋዝ ብሄር ፈስ። ብዳዊት። የንጓደቢ ጃቲ ላኮይ አደት ሰሜን። ኦደሮናይ መድበባ አደት ሰሜን። እንቶዬ ያኒ መድርያ ትርከብ አደት ሰምተ። ኦደሮናይ ህሩም አደት ሰሜን። ሐምበክተ ክልኤ ደዋይሕ ብዲበ ክልኤ ቀርየት ገዳእ ወሐምበክተ ለትትበህል። ዲብ ቆምያት ትግሬ ወሕዳረብ ተን ለህላየ ዲበ። ዲብ እንቲ ለአብያት 305 ቤት ሀለየ ዲበ። እግል ምን እለን ለዲደ ህዬ ቃድር አዳም ኩሉ ምን ኬን ምን ሶዳን መጠ ህላ ወምን ሰር ውሩከ ሕርያኑ ለገብአ ዲበ ሰበት ገይስ ሀለ ህዬ እግል ለዲድ ለአብያት እግል ቃድር። ዲብ እንትል ትንፋስ 1300 ትንፋስ ብዲበ። ዲብ ከደማት አደ መድረሰት እብትዳእየት ዮም ዓመት ዲብ እሊ ሰነት እለ እብትዱያም ሕነ። ምን ከደማት እጅትማዒ ለባጽሐተ አለቡ ምነ ምድር ምን እለ ጎነ 155 ኪሎ ሜትር ራይመት። እምኬን ሶዳን ትትሓደድ። እብለ ምፍጋር ጸሓይ ምስል አዶብሐ ትትሓደድ። እምትሐት እብለ ምስል ምርበባይብ ትትሓደድ። እንሰር እብለ ለእና እንደተሌ ምስል ባድን ልጊቴ ቱ ለንትሓደድ። ወተቃሪያ መድበባት እትዮዲ እንተ ቃሪያ እምበቱስቱን ፈድግ ደዋይ ሆ ኤፊን ቶይቴ ፈድግ ዳ ኤፊ ና ኡዳይ እምበሩስኡን፣ ከደማት እጅትማዒት ናህየን ኪበር። ከደማት እትዮዲን መድረሳት ኪበሪ፣ የም ኪበሪ፣ ያዳት ኪበሪ፣ ነት ኪበሪ። ከም በርስኦ ናይ ሐነን አምሰን በሪ ታላቴብ፣ የም ከን እንውሽ በርስኡን አምበኬን ወአደድ፣ 1006 ነፈስ ሆ ኤፌን፣ 10 ጋው ሆ ኤፌን። እሊ ዲብ ገሌ ሕዱዳት ድዋራት ሕዱድ ለዐለ ደሪስ ወአድረሶት እት ምጅተማዕ እንደ ተዐዳ፣ አግሩዝ ዲብ እለን መድረሰት እለን እግል ልምጽኦ፣ ዶር ኩሎም አጅሂዘት ሚ እግል ልግበእ ክምሰል ቀድር ለሀድገ ወዐላ፣ ዐባይ ወነኣይሽ ምስል እንደ ቃረንከ እግል ትሽቄ ስዱስ ሰበት ገብአ፣ ነአግሩዝ መድረሰት ወመናህጅ ተዕሊም እግል ልድረሶ ሰበት ለአትሐዜ፣ ምስል ውዛረት ተዕሊም እብ መትዓዋን መድረሰት እብ ገበይ ራትዐት እግል ልትመህሮ፣ መደረሲን ወአክትበት ወእብ ንዙም አግቡይ እግል ልድረሶ እቡ ለቀድሮ አግቡይ ሚ እግል ልግበእ ክምሰል ቀድር መትጌመመ። ዝያዳ ኣበይ ዝሓይሽ? ኣብቲ ቦታ፣ ኣብቲ ቦታ ዝሓይሽ እንተኾይኑ ኸዓ ከድና ብዛዕባ እቲ ከባቢ ኣብኡ ንኽዶም ብዛዕባ እቲ እለ አብያት መዳርስ እሊ እምብል እንደ ህሌነ ከም ትብዝሔው፣ እብ ዓመት ስስ እብትዳእየት፣ ሰለስ ጂንየር፣ ሰለስ ረውዳት፣ ሰማን ዐረየት ንቅጠት፣ እብ ዓመት 17 መአሰሰት ናይ ተዕሊም ሀለ ማለት። 17 መአሰሰት ተዕሊም ሀላ፣ ወስዕ ደዋይሕ ሀላ፣ 21000 ሸዐብ ሀላ እምብል ህሌነ። ርከብ ምን እሊ ከም በበጽሒት ምን እሊ 17 መአሰሰት እሊ። ክልኤ እብትዳእየት ወሐተ ምግበይት ደረጀት ወሐተ ዐሬቡ ወክልኤ ረውደት በ። ርከብ ባለቱ ግርግር ገርሰ ሐተ እብትዳእየት በ። ጣህራ ሐተ እብትዳእየት ወሐተ ምግበይት ደረጀት ወሐተ ረውደት በ ባለቱ። ሸርኢት ክልኤ ዐሬቡ በ። ባድን ሐተ እብትዳእየት ወሐተ ዐሬቡ በ። ዴበሳታ ሐተ እብትዳእየት ወሐተ ዐሬቡ፣ ባድን ሐተ እብትዳእየት ወሐተ ዐሬቡ፣ ዴበሳታ ክልኤ ዐሬቡ በ፣ ሀምባክታ ሐተ ዐሬቡ በ፣ መርበበየ በጥላቅ አለባ፣ ሕሩም ሐተ እብትዳእየት ወሐተ ምግበይት ደረጀት ወሐተ ዐሬቡ በ በህለት። እሊ እብ ሎምየት ሌጠ እንዴ ተዐንደቀው ገብእ ለዐለ ጅህድ፣ ለእብ ሑዳም ለአንበተ መዳርስ ወእግል ብዝሓም መንጮረር ጋብአት ለዐለት መሻረከት አንሳት፣ እግለ እብ ሸባህ ሸባህ እግል ተአንብት ምንመ ቀድረት፣ እሊ ህዬ እግለ ጸልመት ግልቡብቱ ለዐለት ድዋራት በሪህ እንዴ ከራ፣ ለባነ እግል ኩሉ እግል ልዕመም ጅህድ ሕበር እግል ለሀለ ክምሰል ለአሰልመ ጌመመ። ሰበታይተይ ትግብላቲ ቲቤታይ ተርፎ ኦዝድመሪ